ܝܠܘܦܢ ܐܟܐ ܫܪܚ ܠܝ ܐܠܝܟܘܢ ܒܣ ܐܝܐ ܪܘܟܒܐ ܥܘܡܪܝܐ ܫܟܝܢܐ. ܩܨܕܐ ܝܠܗ ܩܐ، ܡܐܟ ܕܐܡܝܪܢ ܛܠܝܟܘܢ، ܩܐ ܡܚܫܒܘܢܐ ܝܠܗ أعمار. ܝܥܢܝ ܐܝ ܐܟܐ ܢܝܫܐ ܐܝܬܠܢ ܡܢ ܦܠܚܬܐ ܫܟܝܢܝܬܐ ܥܠ ܡܢܝܢܐ ܡܢ ܟܢܘܫܝܬ̈ܐ ܕܥܘܡܪ̈ܐ. ܐܝܟ ܐܡܪܝ ܛܠܝܟܘܢ، ܟܢܘܫܬܐ ܕܥܘܡܪܐ ܙܥܘܪܐ، ܩܡ ܕܟܪܢ ܗܘܐ ܠܗ ܐܠܝܟܘܢ، ܐܝܐ ܦܝܫܐ ܚܘܫܒܢܬܐ ܠܠܬܚ ܡܢ 20 ܫܢ̈ܐ. ܝܥܢܝ ܡܢ ܚܫܝܬܐ ܗܠ ܝܠܘܦܐ، ܝܥܢܝ ܦܪܨܘܦܐ ܕܡܛܐ ܝܠܘܦܢ ܐܠ 20 ܫܢ̈ܐ، ܐܘ ܡܚܫܒܢ ܥܘܡܪܐ ܙܥܘܪܐ، ܡܚܫܒܢܝ ܠܗ ܥܘܡܪܐ ܕطفل، ܝܥܢܝ ܥܘܡܪܐ ܕܫܒܪܐ. ܘܐܝܐ ܠܦܘܬ ܚܘܫܒܢܐ ܫܢܬܐ ܕ1987 ܟܡܛܐ ܝܠܗ ܦܚܡܘܬܐ ܕܐܢܐ ܥܘܡܪܐ ܕܐܡܪܚ 57%. ܠܐ، ܐܝܐ ܠܦܘܬ ܡܘܢܝܐ. ܐܢ ܐܬܐ ܠܢ ܫܘܐܠܐ، ܟܢܘܫܬܐ ܕܥܘܡܪܐ ܙܥܘܪܐ ܓܘ ܐܩܠܝܡܐ ܕܟܘܪܕܣܬܢ، ܝܥܢܝ ܡܐܟ ܕܐܡܪܚ ܡܦܪܩ ܠܗ ܐܠܝܟܘܢ ܡܢ ܐܘܚܕܢܘܬܐ ܕܥܝܪܩ، ܟܡܐ ܚܒܫܐ ܥܘܡܪܐ ܕܝܗܝ؟ ܕܐܡܪܝܬܘܢ ܗܠ 20 ܫܢ̈ܐ. ܡܢ 20 ܫܢ̈ܐ ܘܠܥܠ ܠܐ ܡܚܫܒܢܚ ܠܗ، ܗܠ 20 ܫܢ̈ܐ ܝܠܗ ܥܘܡܪܐ ܙܥܘܪܐ. طبعا ܦܚܡܘܬܐ ܕܝܗ ܟܡܐ ܝܠܗ؟ ܐܢ ܒܩܪ ܠܘܟܘܢ ܣܘܐܠ ܓܘ ܦܘܬ ܡܘܢܝܐ ܫܢܬܐ 1987 ܟܡܐ ܝܠܗ؟ ܕܐܡܪܚ 57%. ܐܬܚ ܚܙܚ ܝܠܘܦܢ ܟܢܘܫܬܐ ܕܥܘܡܪܐ ܡܨܥܝܐ ܘܐܝܬܠܢ ܟܢܘܫܬܐ ܕܥܘܡܪܐ ܓܘܪܐ، ܝܥܢܝ ܕܝܠܗ ܣܐܘܐ. ܐܟܐ ܚܙܚ ܟܢܘܫܬܐ ܕܥܘܡܪܐ ܡܨܥܝܐ، ܚܒܫ ܐܗܐ ܥܘܡܪܐ ܒܝܢ، ܚܒܫ ܐܗܐ ܥܘܡܪܐ ܒܝܢ، ܐܬܚ ܚܙܚ ܒܝܢ ܕܐܢܝ ܫܢ̈ܐ، 20 ܗܠ 60 ܘܟܡܐ. ܐܟܐ ܐܝܬܠܢ ܝܠܘܦܢ ܥܘܡܪܐ ܡܨܥܝܐ 64 ܫܢ̈ܐ. ܐܟܐ ܡܢ 20 ܗܠ 64 ܫܢ̈ܐ ܝܠܗ ܥܘܡܪܐ ܡܨܥܝܐ. ܐܘܐ ܥܘܡܪܐ ܡܨܥܝܐ ܠܦܘܬ ܡܘܢܝܐ ܕ1987، ܠܦܘܬ ܡܘܢܝܐ ܫܢܬܐ 1987. ܦܚܡܘܬܐ ܕܝܗ، ܐܘܐ ܥܘܡܪܐ ܡܨܥܝܐ، ܐܬܚ ܚܙܚ ܟܡܐ ܝܠܗ ܦܚܡܘܬܐ ܕܐܗܐ ܥܘܡܪܐ ܝܠܗ، ܐܬܚ ܚܙܚ ܟܡܐ ܝܠܗ ܦܚܡܘܬܐ ܕܐܘܐ ܥܘܡܪܐ. ܐܢ ܐܬܐ ܠܢ فراغ، ܐܢ ܐܡܪܚ ܥܘܡܪܐ ܡܨܥܝܐ ܝܠܘܦܢ ܟܡܐ ܝܠܗ ܦܚܡܘܬܐ ܕܝܗ، ܡܨܝܬܘܢ ܐܡܪܝܬܘܢ 36%. ܟܢܘܫܬܐ ܕܥܘܡܪܐ ܡܨܥܝܐ ܝܠܘܦܢ ܚܒܫ ܐܗܐ ܥܘܡܪܐ ܒܝܢ ܫܢ̈ܐ ܕ20 ܠ64. ܐܢ ܐܬܐ ܠܢ ܫܘܐܠܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܐܟܐ ܟܡܐ ܝܠܗ؟ ܕܐܡܪܚ 20 ܠ64. ܠܦܘܬ ܡܘܢܝܐ ܫܢܬܐ ܗܪ نفس ܕܐܝܐ ܫܢܬܐ ܕܝܠܗ ܦܝܫܬܐ ܡܘܕܟܪܬܐ 87، ܟܡܐ ܡܛܐ ܠܗ ܦܚܡܘܬܐ ܕܐܘܐ ܥܘܡܪܐ ܡܨܥܝܐ؟ ܕܐܡܪܝܬܘܢ 36%. ܐܢ ܐܬܐ ܠܗ ܐܠܝܟܘܢ ܫܘܐܠܐ ܒܐܣܟܝܡܐ ܕفراغ. ܐܚܢܢ ܐܬܐ ܠܢ ܟܢܘܫܬܐ ܕܥܘܡܪܐ ܓܘܪܐ ܘܕܝܠܗ ܣܒܐ، ܡܕܟܘܪ ܠܢ ܠܐܟܐ، ܝܥܢܝ ܡܚܕܘܕܐ ܠܢ ܐܘܐ ܥܘܡܪܐ ܣܒܐ ܝܠܗ. ܐܟܐ ܚܒܫ ܐܗܐ ܥܘܡܪܐ ܝܬܝܪ، ܚܒܫ ܐܗܐ ܥܘܡܪܐ ܝܬܝܪ ܡܢ ܟܡܐ؟ 65 ܫܢ̈ܐ ܘܗܠ ܟܡܐ ܕܚܝܐ ܒܪܢܫܐ. ܝܥܢܝ ܡܢ 65 ܫܢ̈ܐ ܡܚܘܫܒܢܐ ܝܠܗ ܥܘܡܪ ܓܘܪܐ. ܗܠ ܟܡܐ ܕܚܝܐ ܒܪܢܫܐ، ܡܚܫܒܢ ܠܗ ܕܝܗ ܥܘܡܪܐ ܕ65 ܫܢ̈ܐ. ܐܟܐ ܗܪ ܗܕܟ ܠܦܘܬ ܡܘܢܝܐ ܐܦ ܐܝܐ، ܠܦܘܬ ܡܘܢܝܐ ܐܦ ܐܢܝ نفس الشي 1987. ܐܬܚ ܚܙܚ ܟܡܐ ܝܠܗ ܦܚܡܘܬܐ، ܡܛܝܐ ܦܚܡܘܬܐ. ܝܥܢܝ طبعا ܐܝܐ ܦܚܡܘܬܐ ܟܡܐ ܝܠܗ؟ طبعا 5%. ܠܝܬ ܠܢ ܪܒܐ ܣܒ̈ܐ، ܦܚܡܘܬܐ ܕܝܗ ܒܨܘܪܬܐ ܝܠܗ ܦܚܡܘܬܐ ܕܐܢܐ ܥܘܡܪܐ. ܝܠܘܦܢ ܐܟܐ ܟܢܘܫܬܐ ܐܝܬܠܢ ܕܥܘܡܪܐ ܓܘܪܐ ܣܒܐ، ܚܒܫ ܐܗܐ ܥܘܡܪܐ ܝܬܝܪ ܡܢ 65 ܫܢ̈ܐ ܘܗܠ ܟܡܐ ܕܚܝܐ. ܦܘܬ ܡܘܢܝܐ ܐܦ ܐܝܐ ܡܐܟ ܕܐܢܐ ܫܢ̈ܐ ܕܦܝܫ ܠܗ ܡܘܕܟܪܐ، ܡܛܝܐ ܦܚܡܘܬܐ ܕܣܒ̈ܐ ܐܢܫ̈ܐ ܓܘܪ̈ܐ ܐܠ 5%. طبعا ܐܢܐ أعمار ܕܐܝܬܠܢ ܝܠܘܦܢ ܐܦ ܐܟܐ ܐܝܢܝ ܥܘܡܪܐ ܒܘܫ ܐܢܢܩܝܐ ܝܠܗ؟ طبعا ܡܢ ܕܐܢܐ ܥܘܡܪ̈ܐ ܝܠܗ ܥܘܡܪܐ ܦܠܓܝܐ ܡܨܥܝܐ، ܣܒܒ ܐܢܐ ܟܢܘܫܝܬ̈ܐ ܬܪܘܝܬܢܝ، ܥܘܡܪܐ ܕܫܒܪܐ ܘܥܘܡܪܐ ܕܣܒ̈ܐ ܓܘܪ̈ܐ ܬܪܘܝܬܢܝ، اعتماد ܕܝܗܝ ܝܗܘܐ ܐܠ ܕܐܘܐ ܥܘܡܪܐ ܦܠܓܝܐ، ܣܒܒ ܐܘܐ ܝܠܗ ܥܘܡܪܐ ܕܡܨܝܢܐ ܩܐ، ܡܐܟ ܕܡܨܚ ܐܡܪܚ، ܩܐ ܬܟܠܬܐ ܐܠ ܕܝܗ ܓܘ ܦܘܠܚܢܐ. وطبعا ܐܝܬܠܢ ܓܘ ܐܘܚܕܢܘܬܐ ܕܥܝܪܩ، ܓܘ ܦܠܫܐ، طبعا ܗܪ ܐܝܡܢ ܕܗܘܐ ܫܩܠܝ ܐܘܐ ܥܘܡܪܐ ܡܨܥܝܐ، طبعا ܐܘܐ ܒܘܫ ܡܨܐ ܒܘܫ ܝܠܗ ܚܝܠܢܐ ܩܐ ܦܠܚܬܐ ܕܦܘܠܚܢ̈ܐ ܕܦܠܫܐ ܐܢ ܗܘܝ ܝܢ ܩܐ ܦܘܠܚܢ̈ܐ ܐܚܪ̈ܢܐ، ܓܘ ܒܝܬܐ، ܓܘ ܐܘܚܕܢܘܬܐ، ܝܠܗ عمر اتكال ܐܠܝܗܢ ܥܘܡܪܐ ܡܨܥܝܐ، ܒܘܫ ܡܨܝܢܐ ܝܠܗ. ܐܟܐ ܦܪܩܐ ܝܠܗ ܐܘܐ موضوع ܕܝܢ ܝܠܘܦܢ، ܕܥܪܚ ܚܕܐ ܓܗܐ ܐܚܪܬܐ ܐܚܢܝ ܐܡܪܢ ܕܐܢܐ ܪܘܟܒ̈ܐ، ܡܠܫܪܚ ܗܘܐ ܠܢ ܪܘܟܒܐ ܐܬܫܝܐ، ܠܦܘܬ ܓܢܣܐ ܡܘܕܟܪ ܗܘܐ ܠܢ، ܬܪܝ ܪܘܟܒ̈ܐ ܥܘܡܪ̈ܝܐ، ܐܦ ܐܢܝ ܡܘܕܟܪܢ أعمار، ܐܬܚ ܕܝܗ ܫܩܠܚ نقطة ܬܠܬܐ، ܪܘܟܒܐ ܬܘܕܝܬܢܝܐ ܫܟܝܢܐ. ܪܘܟܒܐ، ܐܝ نقطة ܬܠܬܐ ܝܠܗ، ܪܘܟܒܐ ܬܘܕܝܬܢܝܐ ܫܟܝܢܐ. ܐܬܚ ܐܟܐ ܡܚܙܚ ܐܝܢܝ ܝܠܗ ܪܘܟܒܐ ܬܘܕܝܬܢܝܐ ܫܟܝܢܐ. طبعا ܫܘܦܐ ܓܘܓܪܦܝܐ ܕܟܘܪܕܣܬܢ ܘܬܫܥܝܬܐ ܥܬܝܩܬܐ ܕܝܗܢ، ܐܟܐ ܐܝܬܠܢ ܫܟܢܬܐ ܕܫܟܝܢܐ ܡܘܥܒܕ ܠܗܝ ܠܦܪܣܬܐ ܕܡܢܝܢܐ ܝܠܘܦܢ ܡܢ ܬܘܕܝܬ̈ܐ. ܝܥܢܝ ܠܝܬܠܢ ܒܣ ܚܕ ܬܘܕܝܬܐ، ܪܒܐ ܬܘܕܝܬ̈ܐ ܐܝܬܠܢ ܓܘ ܐܩܠܝܡܐ ܕܟܘܪܕܣܬܢ. ܘܡܢܝܗܝ ܐܝܬܠܢ ܠܐܟܐ، ܘܡܢ ܐܢܢܩܝ̈ܐ ܬܘܕܝܬ̈ܐ ܓܘ ܐܩܠܝܡܐ ܟܘܪܕܣܬܢ، ܥܝܪܩ، ܝܢܐ، ܐܟܐ ܐܢܐ ܐܬܐ ܠܢ ܫܘܐܠܐ، ܡܐ ܝܢܐ ܐܢܢܩܝ̈ܐ ܬܘܕܝܬ̈ܐ ܕܫܟܝܢܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܝܠܘܦܢ؟ ܐܘܐ ܫܘܐܠܐ ܡܨܝܬܘܢ ܟܬܒܝܬܘܢ ܠܗ ܒܪܫ ܕܐܢܐ نقاط. ܕܐܡܪܚ ܚܕ ܐܝܬܠܢ ܡܘܫܠܡܢ̈ܐ. ܡܘܫܠܡܢ̈ܐ ܐܢ ܩܕܡܝܐ ܒܘܫ ܪܒܐ ܐܝܬܠܢ. ܦܚܡܘܬܐ ܕܝܗܢ ܟܡܐ ܝܠܗ؟ 94 ܓܘ 100. ܐܢ ܐܬܐ ܠܢ ܫܘܐܠܐ ܦܚܡܘܬܐ ܕܐܢܐ ܡܘܫܠܡܢ̈ܐ، ܦܚܡܘܬܐ ܕܝܗܢ ܝܠܗ 94 ܓܘ 100 ܠܦܘܬ ܚܘܫܒܢܐ، ܠܦܘܬ ܚܘܫܒܢܐ ܫܢܬܐ 1987. ܝܠܘܦܢ ܐܝܐ ܝܠܗ ܦܚܡܘܬܐ ܕܡܘܫܠܡܢ̈ܐ. ܐܢ ܐܬܐ ܠܢ ܫܘܐܠܐ ܦܚܡܘܬܐ ܕܡܘܫܠܡܢ̈ܐ ܟܡܐ ܝܠܗ؟ ܕܐܡܪܝܬܘܢ 94 ܓܘ 100. ܐܬܚ ܚܙܚ ܡܫܝܚܝ̈ܐ. ܡܫܝܚܝ̈ܐ، ܐܟܐ ܐܝܬܠܢ ܦܚܡܘܬܐ ܝܠܗ ܟܡܐ ܓܘ 100؟ 3 ܓܘ 100. ܚܙܘܡܢ ܦܘܪܫܢܐ، فرق ܒܝܢ ܡܘܫܠܡܢ̈ܐ ܘܒܝܢ ܡܫܝܚܝ̈ܐ ܟܡܐ ܝܠܗ. ܐܟܐ 94 ܪܒܐ ܝܠܗ نسبة ܕܝܗ، ܒܣ ܚܙܘܡܢ ܐܟܐ ܟܡܐ ܝܠܗ ܒܨܘܪܬܐ ܡܫܝܚܝ̈ܐ ܓܘ ܐܩܠܝܡܐ ܕܟܘܪܕܣܬܢ. ܐܦ ܐܝܐ ܠܦܘܬ ܡܘܢܝܐ ܫܢܬܐ ܕ1987، ܐܦ ܐܝܐ ܩܡ ܚܫܒܝܢܝ ܠܗ، ܦܠܛ ܠܗ نسبة ܕܡܫܝܚܝ̈ܐ، طبعا 3 ܓܘ 100. ܘܙܘܕܐ ܡܢ، ܐܟܐ ܐܝܬܠܢ 37 ܓܘ 100. ܘܦܚܡܘܬܐ ܝܠܘܦܢ ܗܘܝܐ 37 ܓܘ 100 ܡܢ ܡܫܝܚܝ̈ܐ ܠܦܘܬ ܦܢܝܬܐ. ܓܘ ܕܐܝܢܝ ܦܢܝܬܐ ܐܝܬܠܢ؟ ܓܘ ܕܐܝܢܝ ܦܢܝܬܐ؟ ܕܗܘܟ ܘܬܠܟܝܦ. ܕܗܘܟ ܘܬܠܟܝܦ. ܐܝܬܠܢ ܕܗܘܟ ܘܬܠܟܝܦ، ܘܐܝܬܠܢ ܘܫܢܓܠ، ܠܐ، ܦܚܠܬܐ، ܒܥܫܝܩܐ ܘܐܪܒܝܠ ܘܟܪܟܘܟ. ܒܥܫܝܩܐ ܘܐܪܒܝܠ ܘܟܪܟܘܟ. ܝܥܢܝ ܐܝܐ ܦܚܡܘܬܐ، طبعا، ܓܘ ܐܩܠܝܡܐ. ܒܣ 37 ܓܘ 100 ܡܢ ܡܫܝܚܝ̈ܐ ܐܝܟܐ ܐܝܬܠܢ؟ ܠܐܢܝ ܦܢܝܬܐ ܒܘܫ ܪܒܐ ܐܝܬܠܢ ܓܘ ܕܗܘܟ، ܓܘ ܬܠܟܝܦ. ܐܝܐ طبعا 3 ܓܘ 100 ܓܘ ܟܠ ܐܩܠܝܡ. ܒܣ ܐܢ ܐܬܚ ܚܙܚ ܠܗ 37 ܓܘ 100 ܐܝܟܐ ܐܝܬܢ؟ ܓܘ ܕܗܘܟ، ܬܠܟܝܦ، ܒܥܫܝܩܐ، ܐܪܒܝܠ ܘܟܪܟܘܟ. ܝܠܘܦܢ ܐܬܚ ܚܙܚ ܬܠܬܐ ܝܠܗܝ ܐܝܙܕܢܝ̈ܐ. ܬܠܬܐ ܐܝܙܕܢܝ̈ܐ. طبعا ܐܝܬܠܢ ܐܝܙܕܢܝ̈ܐ ܓܘ ܐܩܠܝܡܐ ܕܟܘܪܕܣܬܢ، وطبعا ܬܪܨܝ ܦܚܡܘܬܐ ܐܦ ܐܢܝ 3 ܓܘ 100. ܬܪܨܝ ܦܚܡܘܬܐ 3 ܓܘ 100. ܐܝܙܕܢܝ̈ܐ ܐܝܬܠܢ 3 ܓܘ 100. ܠܦܘܬ ܚܘܫܒܢܐ، نفس الشي، ܠܦܘܬ ܚܘܫܒܢܐ ܫܢܬܐ ܕ1987. ܐܦ ܐܝܐ ܠܦܘܬ ܚܘܫܒܢܐ ܫܢܬܐ ܕ1987. ܐܦ ܐܢܝ ܫܟܢܝ ܐܝܙܕܢܝ̈ܐ ܓܘ ܦܢܝܬܐ، ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܐܝܟ ܐܝܬܠܢ ܫܝܚܢ، ܐܝܟ ܫܝܚܢ ܘܫܢܓܠ. ܐܝܬܠܢ ܝܠܘܦܢ ܫܝܚܢ ܘܫܢܓܠ ܘܐܝܬܠܢ بعشيقة ܘموصل. بعشيقة ܘموصل. ܐܟܐ ܫܟܢܝ ܠܢ ܝܠܘܦܢ ܐܝܙܕܢܝ̈ܐ ܓܘ ܕܐܢܐ ܫܘܦܢ̈ܐ. ܐܝܬܠܢ ܬܘܕܝܬ̈ܐ ܐܚܪ̈ܢܐ، ܐܪܒܥܐ. ܐܝܬܠܢ ܬܘܕܝܬ̈ܐ ܐܚܪ̈ܢܐ. ܐܝܟ ܡܐ ܡܢܕܝ ܐܝܬܠܢ ܬܘܕܝܬ̈ܐ ܐܚܪ̈ܢܐ ܝܠܘܦ̈ܐ؟ ܐܚܢܝ ܡܘܕܟܪܢ ܩܘܪܕܝܐ ܘܡܘܕܟܪܢ ܡܫܝܚܝ̈ܐ ܘܐܝܙܕܢܝ̈ܐ ܓܘ ܐܩܠܝܡܐ. ܐܝܬܠܢ ܬܘܕܝܬ̈ܐ ܐܚܪ̈ܢܐ. ܐܝܟ ܡܢܝ ܐܝܬܠܢ؟ ܐܝܟ ܝܗܘܕܝ̈ܐ ܘܨܒܝܐ. ܐܝܬܠܢ ܐܝܟ ܝܗܘܕܝ̈ܐ ܘܨܒܝܐ. طبعا ܐܢܐ ܫܟܢܝ ܓܘ ܦܢܝܬ̈ܐ ܦܪ̈ܝܣܐ. ܫܟܢܝ ܓܘ ܦܢܝܬ̈ܐ ܦܪ̈ܝܣܐ ܡܢ ܡܕܝܢܬ̈ܐ ܐܩܠܝܡܐ. ܝܥܢܝ ܟܠܝܗܝ ܠܐ ܝܠܗ نفس ܕܘܟܐ، ܟܠ ܚܕ ܫܟܢ ܓܘ ܚܕ ܫܘܦܐ. ܐܟܐ ܐܝܬܠܢ ܝܠܘܦܢ، ܐܢ ܐܬܐ ܠܘܟܘܢ ܫܘܐܠܐ، ܪܘܟܒܐ ܬܘܕܝܬܢܝܐ ܫܟܝܢܝܐ ܓܘ ܐܩܠܝܡܐ ܕܟܘܪܕܣܬܢ ܦܠܚ ܥܠ ܐܪܒܥܐ، ܡܐܟ ܕܐܡܪܚ، ܪܘܟܒܐ ܐܢܢܩܝܐ. ܝܠܗ ܡܫܠܡܢ̈ܐ. ܐܢ ܐܬܐ ܠܢ ܫܘܐܠܐ ܟܡܐ ܝܠܗ ܦܚܡܘܬܐ ܕܝܗܝ، ܕܐܡܪܚ 94 ܓܘ 100% ܫܢܬܐ ܕ1987. ܐܢ ܐܬܚ ܐܡܪܚ ܡܫܝܚܝ̈ܐ ܟܡܐ ܝܠܗ ܦܚܡܘܬܐ ܕܝܗܝ، ܗܢ 3 ܓܘ 100% ܐܦ ܐܢܝ 1987. ܘܐܟܐ ܦܚܡܘܬܐ ܗܘܝܐ 37 ܓܘ 100 ܓܘ ܐܩܠܝܡܐ، ܦܪܝܫܐܝܬ ܓܘ ܕܗܘܟ ܐܢ ܐܡܪܚ ܣܘܐܠ، ܘܬܠܟܝܦ ܘܒܥܫܝܩܐ ܘܐܪܒܝܠ ܘܟܪܟܘܟ. ܓܘ ܕܐܢܐ ܡܕܝܢܬ̈ܐ ܟܡܐ ܝܠܗ ܦܚܡܘܬܐ ܕܝܗܝ؟ 37. ܒܣ ܐܢ ܐܡܪܚ ܓܘ ܟܠ ܐܩܠܝܡܐ، ܐܢ ܐܬܐ ܠܢ ܫܘܐܠ ܓܘ ܟܠ ܐܩܠܝܡܐ، ܕܐܡܪܚ 3 ܓܘ 100. حتى ܐܢ ܟܬܒ ܠܘܟܘܢ 37 ܓܘ 100، ܐܚܢܝ ܗܪ ܟܬܒܚ ܦܘܢܝܐ 3 ܓܘ 100. ܒܣ ܐܢ محدد ܠܢ، ܐܢ ܐܡܪ ܦܚܡܘܬܐ ܕܡܫܝܚܝ̈ܐ ܓܘ ܕܗܘܟ ܘܬܠܟܝܦ ܘܒܥܫܝܩܐ ܘܐܪܒܝܠ ܘܟܪܟܘܟ ܟܡܐ ܝܠܗ ܓܘ 100، ܗܕܝ ܒܬ ܐܡܪܝܬܘܢ 37 ܓܘ 100. ܝܠܘܦܢ، ܐܝܙܕܢܝ̈ܐ، ܬܪܨܝ ܐܝܙܕܢܝ̈ܐ ܦܚܡܘܬܐ ܕܟܡܐ؟ 3 ܓܘ 100. ܐܦ ܐܢܝ نسبة ܕܝܗܝ ܡܐܟ ܡܫܝܚܝ̈ܐ ܝܠܗ، ܒܨܘܪܬܐ ܝܠܗ. ܠܦܘܬ ܚܘܫܒܢܐ ܐܦ ܐܢܝ ܫܢܬܐ ܕ1987، ܐܦ ܐܢܝ ܕܦܝܫܝ ܫܟܝܢܐ ܐܢܐ ܐܝܙܕܢܝ̈ܐ ܓܘ، ܝܠܘܦܢ، ܫܝܚܢ ܘܫܢܓܠ ܘܒܥܫܝܩܐ ܐܝܬܠܢ ܘܡܘܨܠ. نقطة ܐܚܪܬܐ ܐܝܬܠܢ ܬܘܕܝܬ̈ܐ ܐܚܪ̈ܢܐ، ܐܝܬܠܢ ܬܘܕܝܬ̈ܐ ܐܚܪ̈ܢܐ ܦܪ̈ܝܣܐ ܝܠܗ ܓܘ ܦܢܝܬ̈ܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܐܝܟ ܐܝܬܠܢ ܝܗܘܕܝ̈ܐ ܘܨܒܝܐ، ܐܦ ܐܢܐ ܠܐ ܝܠܗ محددة ܓܘ ܕܐܢܝ ܫܘܦܢ̈ܐ ܚܝܝ، ܓܘ ܟܠ ܫܘܦܢ̈ܐ ܕܐܩܠܝܡܐ ܐܝܬܠܢ ܚܕ عدد ܒܨܘܪܐ ܡܢ ܝܗܘܕܝ̈ܐ ܘܐܝܬܠܢ ܡܢ، ܡܐܟ ܕܐܡܪܚ، ܨܒܝܐ. ܝܠܘܦܢ، ܦܝܫ ܠܢ ܚܕ ܪܘܟܒܐ، ܪܘܟܒܐ ܐܚܪܝܐ ܦܝܫ ܠܢ ܕܐܪܒܥܐ. ܪܘܟܒܐ ܐܝܬܠܢ ܕܐܪܒܥܐ. ܐܬܚ ܚܙܚ، ܝܠܗ ܪܘܟܒܐ ܐܘܡܬܢܝܐ. ܪܘܟܒܐ ܐܘܡܬܢܝܐ. ܝܥܢܝ ܠܦܘܬ ܐܘܡܬܐ ܝܠܗ ܫܪܚ ܠܢ ܠܐܟܐ ܝܠܘܦܢ. ܪܘܟܒܐ ܐܘܡܬܢܝܐ، ܚܒܫ ܐܗܐ ܪܘܟܒܐ ܠܦܘܬ، ܡܐܟ ܕܐܡܪܚ ܐܘܡܘܬܐ ܘܠܦܘܬ ܫܘܦܐ ܓܘܓܪܦܝܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܐܝܬܠܗ ܚܕ ܓܪܐ ܓܘܪܐ ܩܐ ܥܒܕܬܐ ܕܦܢܝܬ̈ܐ ܕܗܘܐ ܓܫܪܐ ܒܪܝܝܐ ܠܦܝܕܬܐ ܕܡܢܝܢܐ ܡܢ ܐܘܡܘܬܐ. ܝܥܢܝ ܐܝܬܠܢ ܪܒܐ ܐܘܡܘܬܐ ܕܦܝܫ ܠܗ ܫܟܝܢܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. مثلا ܕܐܡܪܚ ܡܢ ܐܘܡܘܬܐ ܪ̈ܫܝܐ ܓܘ ܐܩܠܝܡܐ ܕܟܘܪܕܣܬܢ، ܡܢ ܐܘܡܘܬܐ ܪ̈ܫܝܐ ܓܘ ܐܩܠܝܡܐ ܟܘܪܕܣܬܢ ܥܝܪܩ ܝܢܐ. ܐܝܟ ܡܐ ܐܘܡܘܬܐ ܐܝܬܠܢ ܝܠܘܦܢ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ؟ ܐܝܬܠܢ ܩܘܪܕܝܐ. ܐܝܬܠܢ ܐܟܐ ܚܕ ܩܘܪܕܝܐ. ܟܠ ܕܐܢܐ ܩܘܪܕܝܐ ܒܐܣܟܝܡܐ ܝܢ ܡܫܠܡܢ̈ܐ ܩܕܡܝܐ ܝܠܗ ܐܬܝܐ ܠܢ. طبعا ܐܟܐ ܐܢܝ ܒܘܫ ܡܢܝܢܝܗܝ ܝܠܗ ܪܒܐ. ܐܟܐ ܩܘܪܕܝܐ ܐܘܡܘܬܐ ܥܬܝܩܐ ܓܘ ܟܘܪܕܣܬܢ ܝܠܘܦܢ. ܡܢ ܫܡܝܗܝ ܘܐܢܝ ܕܚܝܠܗ ܓܘ ܐܩܠܝܡܐ ܕܟܘܪܕܣܬܢ، ܦܐ ܐܢܝ ܝܠܗ ܡܢ ܐܘܡܘܬܐ ܥܬܝܩܐ، ܘܡܢܝܢܐ ܕܝܗܝ طبعا ܒܘܫ ܪܒܐ ܝܠܗ ܓܘ ܟܘܪܕܣܬܢ ܘܦܪܝܣܐ ܝܠܗ ܓܘ ܟܠܗ ܦܢܝܬ̈ܐ ܠܦܘܬ ܡܘܢܝܐ ܕܫܢܬܐ ܕ1957. 1957 ܐܟܐ ܦܪܝܣܐ ܝܢܐ ܓܘ ܟܠܝܗܝ ܦܢܝܬ̈ܐ ܕܐܩܠܝܡܐ ܟܘܪܕܣܬܢ ܕܥܝܪܩ. ܝܠܘܦܢ، ܓܘ ܟܠܝܗܝ ܦܢܝܬ̈ܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܐܝܬ ܩܘܪܕܝܐ. ܐܟܐ ܐܘ ܡܬܪܨܝ ܒܚܡܘܬܐ 56%. ܘܬܪܨܝ ܒܚܡܘܬܐ 56% ܝܠܘܦܢ. ܒܚܡܘܬܐ ܕܩܘܪܕܝܐ ܐܢ ܐܬܐ ܠܘܟܘܢ ܫܘܐܠܐ ܟܡܐ ܡܬܪܨܝ ܠܢ ܓܘ 100، ܕܐܡܪܝܬܘܢ 65%. ܡܢ ܫܟܝܢܐ ܕܟܘܪܕܣܬܢ. ܐܟܐ ܐܘ ܒܨܪ ܠܗ ܒܚܡܘܬܐ ܕܩܘܪܕܝܐ، ܒܨܪ ܠܗ ܒܚܡܘܬܐ ܕܩܘܪܕܝܐ، ܐܟܐ ܡܨܚ ܐܡܪܚ، ܘܒܨܪ ܠܗ ܒܚܡܘܬܐ ܕܩܘܪܕܝܐ. ܐܬܚ ܚܙܚ ܟܡܐ ܒܨܪ ܠܗ ܘܒܐܝܢܝ ܫܢܬܐ. 1977. ܐܟܐ ܝܠܘܦܢ ܒܨܪ ܠܗ ܒܚܡܘܬܐ ܕܩܘܪܕܝܐ، ܡܐܟ ܕܡܨܚ ܐܡܪܚ 53.3. 53.3 ܓܘ 100. ܐܝܐ ܒܚܡܘܬܐ ܒܨܪ ܠܗ. ܘܐܝܐ ܕܥܪܐ، طبعا ܐܝܬ ܠܗ ܣܒܒ ܩܡܘ ܒܨܪ ܠܗ ܒܚܡܘܬܐ ܡܢ 56 ܐܠ ܕܟܡܐ ܦܝܫ ܠܗ ܐܠܢ ܠܐܟܐ، ܐܠ ܕ53 ܓܘ 100، ܩܡܘ ܒܨܪ ܠܗ ܐܝܐ ܒܚܡܘܬܐ، ܦܪܘܫܐ ܬܠܬܐ. ܐܝܐ طبعا ܕܥܪܐ، ܒܗܝ ܕܥܪܐ ܣܒܒ. ܐܬܚ ܡܬܚܪܚ ܩܡܘ ܦܝܫ ܠܗ ܐܝܐ، ܡܐܟ ܕܐܡܪܚ ܒܚܡܘܬܐ، ܝܥܢܝ ܒܨܘܪܬܐ. ܐܝܬܠܘܟܘܢ نقاط ܝܠܘܦܢ. ܐܟܐ ܚܕ ܘܬܪܝ ܘܬܠܬܐ. ܐܢܐ نقاط ܟܬܒܝܬܘܢ ܫܘܐܠܐ ܐܠܝܗܝ ܓܘ ܟܬܒܐ ܝܠܘܦܢ. ܐܟܐ ܓܘ موضوع ܕܩܘܪܕܝܐ. ܐܟܐ ܐܢ ܐܬܐ ܠܘܟܘܢ ܫܘܐܠܐ، ܠܡܐ ܒܨܪ ܠܗ ܒܚܡܘܬܐ ܕܩܘܪܕܝܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܡܢ 56 ܓܘ 100 ܐܠ 53.3 ܓܘ 100؟ ܕܐܡܪܝܬܘܢ نقطة ܩܕܡܝܬܐ ܝܠܘܦܢ، ܡܐܫܪܘ ܠܗ ܟܣܠܝܟܘܢ، ܡܦܠܚܬܐ ܕسياسة ܘܡܪܚܩܬܐ ܕܥܪܒܬܐ ܘܡܫܟܢܬܐ ܒܐܝܟܢܝܘܬܐ ܠܐ، ܡܐܟ ܕܐܡܪܚ ܫܠܝܬܐ ܓܘ ܐܩܠܝܡܐ ܘܦܠܛܐ ܡܢܝܢܐ ܕܒܨܘܪܘܬܐ ܡܢ ܩܘܪܕܝܐ، ܐܟܐ ܐܝܬܠܢ ܫܢܬܐ ܕ1961 ܗܠ 1991. ܝܥܢܝ ܐܝܬ ܪܒܐ ܫܘܦܢ̈ܐ ܩܘܪܕܝܐ ܡܦܘܠܛܐ ܝܠܗ ܡܬܘܝܐ بدل ܕܝܗܝ ܥܪ̈ܒܝܐ، ܘܐܝܐ طبعا ܝܠܗ ܠܦܘܬ سياسة ܡܢ ܓܒܐ ܕܫܘܠܛܢܐ ܥܝܪܩܝܐ. نقطة ܬܪܝ ܐܝܬܠܢ ܦܚܠܬܐ ܝܠܘܦܢ. نقطة ܩܕܡܝܬܐ ܐܝܬܠܢ ܡܦܠܚܬܐ ܕسياسة ܘܡܪܚܩܬܐ ܥܪܒܝܬܐ ܘܡܫܟܢܬܝܗܝ. ܝܥܢܝ ܐܟܐ ܐܝ نقطة ܒܨܕܐ ܝܠܗ، ܫܪܚܢ ܠܘܟܘܢ، ܝܥܢܝ ܐܝܬ مثلا ܫܘܦܢ̈ܐ ܝܬܝܒ̈ܐ ܩܘܪܕܝܐ ܓܘܝܗܝ ܡܦܘܠܛܐ ܠܗ ܫܘܠܛܢܐ ܥܝܪܩܝܐ ܘܡܬܘܝܐ ܒܫܘܦܝܗܝ ܐܡܘܬ̈ܐ ܕܥܪ̈ܒܝܐ ܩܐ، ܒܥܠܬܐ ܕسياسة. نقطة ܬܪܝ ܐܝܬܠܢ ܐܝܟܢܝܘܬܐ ܠܐ ܫܠܝܬܐ ܓܘ ܐܩܠܝܡܐ، ܘܐܝܐ ܦܠܛܐ ܝܠܗ ܠܒܨܘܪܘܬܐ ܡܢ ܩܘܪܕܝܐ ܒܫܢܬܐ ܕ1961، 1991. ܬܠܬܐ، ܢܣܝܢܐ ܕܛܟܣܐ ܕܥܝܪܩ، ܐܟܐ ܐܝܬܠܢ ܣܓܠܢܬܐ ܕܩܘܪܕܝܐ ܥܪ̈ܒܝܐ ܓܘ ܦܢܝܬܐ، ܐܟܐ ܡܐܟ ܕܐܡܪܚ استراتيجية. ܐܟܐ طبعا ܐܦ ܗܝ نقطة ܝܠܗ ܐܢܢܩܝܬܐ. نقطة ܕܐܚܪܬܐ ܝܠܘܦܢ ܡܢ ܐܡܘܬ̈ܐ، ܡܠܐ ܐܡܪܢ ܩܘܪܕܝܐ، ܐܝܬܠܢ ܬܪܝ ܥܪ̈ܒܝܐ. ܐܬܚ ܚܙܚ ܥܪ̈ܒܝܐ ܟܡܐ ܝܠܗܝ ܓܘ ܐܩܠܝܡܐ. ܐܟܐ ܠܝܬ ܫܛܪܐ، ܝܥܢܝ ܕܡܨܚ ܡܚܙܚ ܒܝܢ ܫܘܦܢ̈ܐ ܕܡܚܙܝ ܥܪ̈ܒܝܐ ܕܐܢܝ ܫܟܢ ܠܗܝ ܘܦܪܣ ܠܗܝ ܓܘ ܐܩܠܝܡܐ. طبعا ܐܘܐ ܐܩܠܝܡܐ ܝܠܗ طبعا ܒܣ ܬܒܝܥܐ ܐܠ ܕܩܘܪܕܝܐ. ܒܘܬ ܗܕܟ ܫܩܝܠܐ ܝܠܗ ܘܡܬܘܝ ܠܗ ܦܪܝܫ ܠܗ ܐܘܐ ܐܩܠܝܡܐ ܘܐܪܥܬܐ ܕܝܗܝ ܡܢ ܐܘܚܕܢܘܬܐ ܕܥܝܪܩ، ܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܡܬܘܝ ܠܗ ܫܡܝܗܝ. ܦܐ ܐܟܐ ܠܝܬ مثلا ܫܘܦܢ̈ܐ ܕܐܚܢܝ ܕܚܙܚ مثلا ܕܐܡܪܚ ܐܢܐ ܫܘܦܢ̈ܐ ܝܠܗܝ ܥܪ̈ܒܝܐ ܫܟܝܢܐ ܓܘܝܗܝ. ܘܐܟܐ ܦܪܣ ܠܗ ܓܘ ܐܩܠܝܡܐ، ܘܐܟܐ ܕܥܪܝ ܡܐܟ ܕܐܡܪܚ ܠܫܘܪܝܐ ܫܬܐܣܬܝܗܝ، ܐܝܡܢ ܕܩܘܒܠ ܠܗ ܐܟܐ ܡܐܟ ܕܐܡܪܚ ܐܟܐ ܠܫܪܘܬܐ ܕܒܕܘܝܐ، طبعا ܡܢ ܩܕܡ ܐܝܬ ܗܘܐ ܠܢ ܒܕܘܝܐ، ܘܐܟܐ ܡܛܐܠܬܐ ܒܡܢܝܢܐ ܕܥܪ̈ܒܝܐ ܡܢ ܓܒܐ ܕܫܘܠܛܢܐ ܥܪܒܝܐ، ܘܐܟܐ ܡܫܟܢܬܝܗܝ ܓܘ ܐܩܠܝܡܐ. ܝܥܢܝ ܐܟܐ ܫܘܦܢ̈ܐ ܡܦܘܠܛ ܠܗ ܩܘܪܕܝܐ ܡܢ ܫܘܦܢ̈ܐ ܕܝܗܝ، ܡܢ ܦܢܝܬܐ ܕܝܗܝ، ܡܢ ܡܬܘܬ̈ܐ ܕܝܗܝ، ܘܡܬܒܬܐ ܕܥܪ̈ܒܝܐ ܒܫܘܦܢ̈ܐ، ܩܕ ܡܚܫܒܢܐ ܐܝܐ ܕܘܟܐ ܕܥܪ̈ܒܝܐ ܘܗܝܪܬܝܗܝ ܒܙܘܙ̈ܐ. ܡܐܝܟܐ ܗܝܪܬܝܗܝ ܒܙܘܙ̈ܐ؟ ܐܟܐ طبعا ܗܝܪܬܝܗܝ ܒܙܘܙ̈ܐ ܡܢ ܓܒܐ ܕܫܘܠܛܢܐ ܥܝܪܩܝܐ ܓܘ، ܡܐܟ ܕܐܡܪܚ ܡܘܢܝܐ ܕܫܢܬܐ، ܓܘ ܡܘܢܝܐ ܫܢܬܐ، ܐܟܐ ܐܝܬܠܢ طبعا ܡܕܟܘܪ ܠܢ ܫܢܬܐ 1957، 1957 ܐܟܐ ܫܘܠܛܢܐ ܥܝܪܩܝܐ ܐܟܐ ܡܦܘܠܛ ܠܗ ܒܬ ܡܘܢܝܐ، ܡܛܘܥܠ ܠܗ ܒܬ ܡܘܢܝܐ ܕܥܪܒܝܐ، ܘܐܟܐ ܦܠܛܐ ܝܠܗ ܡܐܟ ܕܐܡܪܚ ܒܚܡܘܬܝܗܝ ܐܠ 32 ܓܘ 100. 32 ܓܘ 100. ܐܝܐ نسبة ܕܡܢܝ ܝܠܗ؟ ܕܥܪܒܝܐ ܓܘ ܐܩܠܝܡܐ ܕܟܘܪܕܣܬܢ. ܓܘ ܐܩܠܝܡܐ ܕܟܘܪܕܣܬܢ. ܘܐܟܐ، ܚܪܬܐ ܒܬܪ ܕܐܟ ܘܪܡܠܐ ܒܬܪ ܗܕܟ ܐܠ 42 ܓܘ 100. ܒܚܡܘܬܐ ܪܡܠܐ، ܒܚܡܘܬܐ ܥܪܒܝܐ ܓܘ ܐܩܠܝܡܐ ܠܐܠ 42 ܓܘ 100. ܐܟܐ ܡܢ 32 ܪܡܠܐ ܠ 42، ܝܥܢܝ 10 تقريبا ܕܪ̈ܓܐ، ܒܫܢܬܐ ܕ1987. ܒܫܢܬܐ ܕ1987. طبعا ܐܝܐ ܐܝܬܠܗ ܥܠܬܐ ܘܣܒܒ ܬܡܐ ܪܡܠܐ ܐܝܐ ܒܚܡܘܬܐ، ܝܠܗ ܕܥܪܐ ܗܪ ܠسياسة ܫܘܠܛܢܐ ܕܐܩܠܝܡܐ، ܕܦܚܠܬܐ ܕܐܘܚܕܢܘܬܐ، ܡܐܟ ܕܐܡܪܚ، ܥܪܒܝܬܐ. ܐܝܐ ܡܛܘ ܐܠܗ ܒܬ ܕܐܘܐ ܡܢܝܢܐ ܘܡܫܟܢܬܐ ܘܡܦܠܛܬܐ ܕܩܘܪܕܝܐ ܡܢ ܫܘܦܢ̈ܐ ܕܝܗܝ ܓܘ ܐܩܠܝܡܐ ܕܟܘܪܕܣܬܢ ܝܠܘܦܢ، ܡܢ ܡܬܘ̈ܬܐ ܕܝܗܝ، ܡܢ ܡܕܝܢܬ̈ܐ ܕܝܗܝ ܘܡܬܒܬܐ ܥܪܒܝܐ ܒܫܘܦܝܗܝ. ܐܝܐ ܡܢ ܥܬܝܩܘܬܐ ܥܒܝܕܬܐ ܝܠܗ ܗܕܟܐ ܫܘܠܛܢܐ سياسية ܕܐܘܚܕܢܘܬܐ. ܐܝܬܠܢ نقطة ܐܚܪܬܐ ܝܠܘܦܢ ܬܘܪܟܡܢ. ܬܠܬܐ، ܐܝܬܠܢ ܬܘܪܟܡܢ. ܐܬܐ ܚܙܚ ܡܢܝ ܝܠܗ ܬܘܪܟܡܢ. ܐܟܐ ܫܪܫܝܗܝ ܕܥܪ ܠܫܪ̈ܘܬܐ ܬܘܪܟܝܐ. ܡܢ ܫܡܗ ܬܘܪܟܡܢ، ܝܥܢܝ ܡܢܝ ܝܠܗ ܫܪܫܐ ܕܝܗܝ؟ ܝܠܗܝ ܬܘܪܟܝܐ. ܫܪܫܝܗܝ ܕܥܪ ܠܬܘܪܟܝܐ. ܐܢ ܐܬܐ ܠܢ ܫܘܐܠܐ ܬܘܪܟܡܢ ܕܥܪ ܫܪܫܝܗܝ ܐܠ ܕܡܢܝ؟ ܕܐܡܪܝܬܘܢ ܐܠ ܬܘܪܟܝܐ. ܐܟܐ ܐܝܬܠܗܝ ܡܨܥܐ ܕܐܣܝܐ. ܒܬܪ ܗܕܟ ܡܛܐ ܠܗܝ ܓܘ ܐܩܠܝܡܐ ܘܫܠܐ ܠܗܝ، طبعا ܓܘ ܦܢܝܬܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܘܐܟܐ ܐܝܬܠܢ ܝܠܘܦܢ ܓܘ ܫܢܬܐ ܕ1957، ܐܟܐ ܐܝܬܠܢ ܕܪܓܐ ܬܠܝܬܝܐ ܒܚܡܘܬܐ. ܒܫܢܬܐ 1957 ܡܛܐ ܠܗ ܒܚܡܘܬܐ ܕܬܘܪܟܡܢ ܓܘ ܐܩܠܝܡܐ. ܐܬܐ ܚܙܚ ܟܡܐ ܝܠܗ نسبة ܕܬܘܪܟܡܢ، ܝܠܗ 7 ܓܘ 100. 7 ܓܘ 100 ܝܠܘܦܢ ܐܝܐ ܓܘ ܐܩܠܝܡܐ. ܘܒܨܪ ܠܗ ܐܗܐ ܒܚܡܘܬܐ، ܘܒܨܪ ܠܗ ܐܗܐ ܒܚܡܘܬܐ ܐܠ، ܐܬܐ ܚܙܚ ܟܡܐ ܒܨܪ ܠܗ ܝܠܘܦܢ ܐܗܐ ܒܚܡܘܬܐ، ܐܠ 3 ܓܘ 100. ܬܡܐ ܐܝܬܠܢ ܥܠܬܐ. ܥܠܬܐ، ܐܬܐ ܚܙܚ ܬܡܐ ܒܨܪ ܠܗ ܐܝܐ ܒܚܡܘܬܐ ܝܠܘܦܢ، ܒܥܠܬܐ ܕܐܟܐ ܐܝܬܠܢ ܡܪܚܩܬܐ ܘܬܘܬܒܘܬܐ. ܡܪܚܩܬܐ ܘܬܘܬܒܘܬܐ ܕܬܘܪܟܡܢ ܡܢ ܐܩܠܝܡܐ. ܩܡ ܡܪܚܩܝ ܠܗܝ، ܩܡ ܥܒܕܝ ܠܗܝ هجرة، ܬܘܬܒܘܬܐ ܠܒܪܝܐ ܕܐܬܪܐ ܝܠܘܦܢ. ܝܥܢܝ ܟܠܝܗܝ ܩܡ ܥܒܕܝ ܠܗܝ ܬܘܬܒܘܬܐ، ܩܕ ܐܢܐ ܫܒܩܝ ܠܗ ܐܢܐ ܫܘܦܢܝܗܝ. طبعا ܐܝܐ ܐܝܬܠܗ، ܐܝܟ ܕܐܡܪܚ، ܒܨܪܬܐ ܕܐܝܐ ܒܚܡܘܬܐ ܕܝܠܗ 3 ܓܘ 100 ܡܢ ܕܗܘܐ 7 ܓܘ 100. طبعا ܠܐܟܐ، طبعا ܐܝܬܠܗ ܥܠܬܐ ܒܥܠܬܐ، ܫܒܝܩܝ ܠܗ ܐܢܐ ܫܘܦܢ̈ܐ ܕܐܩܠܝܡܐ ܘܚܫ ܠܗܝ ܐܟܐ ܡܨܚ ܐܡܪܚ ܠܒܪܝܐ ܕܐܬܪܐ. ܐܝܢܝ ܐܬܪܐ؟ ܨܕܐ ܝܠܗ ܐܬܪܐ ܕܥܝܪܩ، ܓܘ ܐܩܠܝܡܐ خاصة. ܐܝ ܐܚܪܝܬܐ ܐܝܬܠܢ ܟܠܕܝܐ ܐܬܘܪܝܐ. ܐܪܒܥܐ، ܟܠܕܝܐ ܐܬܘܪܝܐ. ܐܬܐ ܚܙܚ ܟܠܕܝܐ ܘܐܬܘܪܝܐ. طبعا ܐܢܝ ܗܘܘ ܡܐܟ ܕܐܡܪܚ ܒܐܣܟܡܐ ܬܪܝܨܐ ܘܡܢ ܥܬܝܩܘܬܐ ܕܐܝܬ ܗܘܐ ܠܢ ܟܠܕܝܐ ܘܐܬܘܪܝܐ. طبعا ܐܢܐ ܟܠܕܝܐ ܘܐܬܘܪܝܐ ܝܠܘܦܢ ܡܢ ܥܬܝܩܘܬܐ ܐܝܬ ܗܘܐ ܘܐܢܝ ܝܠܗ ܥܒܝܕܐ ܡܐܟ ܕܐܡܪܚ مكتشف ܠܗ ܐܢܐ ܫܘܦܢ̈ܐ ܓܘ ܕܥܝܪܩ ܘܦܬܝܚܐ ܠܗ ܓܘ ܕܓܪܒܝܐ ܘܓܘ ܕܡܨܥܐ ܘܫܩܠ ܠܗ ܫܘܦܢ̈ܐ ܓܘ ܕܬܝܡܢܐ. ܘܗܠ ܐܕܝܘܡ ܝܘܡܐ طبعا ܦܝܫܐ ܝܠܗ ܡܢܝܢܐ ܕܝܗܝ ܒܨܘܪܐ ܘܐܦ ܐܝܐ طبعا ܐܝܬ ܠܗ ܥܠܬܐ ܡܢ ܥܬܝܩܘܬܐ. ܐܬܚ ܠܐܟܐ ܚܙܚ، ܐܟܐ ܠܝܬ ܡܘܢܝܐ ܫܪܝܪܐ، طبعا ܕܓܠܐ ܠܢ ܡܢܝܢܐ ܕܟܠܕܘ ܐܬܘܪܝܐ ܟܡܐ ܝܠܗ ܓܘ ܐܩܠܝܡܐ ܕܟܘܪܕܣܬܢ. ܟܕ ܡܛܐ ܡܢܝܢܐ ܕܐܗܐ، ܩܡ ܥܒܕܝ ܠܗ مثلا ܐܝܟ ܕܐܡܪܚ، ܠܦܘܬ ܡܘܢܝܐ ܝܠܘܦܢ ܫܢܬܐ 1957. ܡܐܟ ܕܐܢܐ ܟܠܝܗܝ ܐܡܘ̈ܬܐ ܕܝܠܗ ܦܝܫܐ ܡܘܕܟܪܐ ܓܘ ܕܐܝܐ ܫܢܬܐ. طبعا ܡܘܢܝܐ ܕܝܗ ܝܗܘܐ ܒܚܡܘܬܐ. ܟܡܐ ܓܘ ܐܡܐ؟ 3 ܓܘ ܐܡܐ. ܟܠܕܘ ܐܬܘܪ̈ܝܐ ܐܝܬܠܗ، ܡܐܟ ܕܐܡܪܚ، نسبة ܕܝܗܝ ܝܠܗ 3 ܓܘ ܐܡܐ ܡܢ ܫܟܝܢܐ ܕܩܠܝܡܐ. ܐܟܐ ܡܢ ܫܟܝܢܐ ܩܠܝܡܐ. ܝܠܘܦܢ ܡܢ ܫܟܝܢܐ ܕܩܠܝܡܐ. ܐܟܐ ܐܝܬܠܢ، ܝܠܘܦܢ ܐܢܐ ܝܠܗ ܪܘܟܒܐ، ܐܢ ܡܨܚ ܡܕܟܪܚ ܠܗ ܐܠܝܟܘܢ، ܐܢܐ ܪܘܟܒܐ، ܫܟܝܢܐ ܕܩܠܝܡܐ ܕܟܘܪܕܣܬܢ ܕܥܝܪܩ. ܝܠܘܦܢ. ܐܟܐ ܐܝܬܠܢ ܐܢܐ ܪܘܟܒܐ، طبعا ܪܒܐ ܝܠܗ ܐܢܢܩܝܐ ܡܐܟ ܕܦܝܫܠܗ ܡܘܕܟܪܐ ܐܠܝܟܘܢ ܓܘ ܕܪܫܐ، ܘܐܝܬܠܢ ܐܢܐ ܪܘܟܒܐ، ܩܕܡܝܬܐ ܩܕܡܝܬܐ ܐܝܬܠܢ ܪܘܟܒܐ ܐܕܫܝܐ ܕܫܟܝܢܐ، ܪܘܟܒܐ ܥܘܡܪܝܐ ܕܫܟܝܢܐ، ܪܘܟܒܐ ܐܝܬܠܢ ܬܘܕܝܬܢܝܐ ܕܫܟܝܢܐ، ܘܐܝܬܠܢ نقطة ܐܚܪܬܐ ܪܘܟܒܐ ܐܘܡܬܢܝܐ. طبعا ܪܘܟܒܐ ܐܕܫܝܐ ܕܒܘܬ ܓܢܣܐ ܩܡ ܡܕܟܪܚ ܠܗ ܐܠܝܟܘܢ. ܐܝܬܠܢ ܪܘܟܒܐ ܬܪܝ ܥܘܡܪܝܐ، ܐܝܐ ܩܡ ܫܪܚܚ ܗܘܐ ܠܗ ܐܠܝܟܘܢ ܝܠܘܦܢ ܒܘܬ ܥܘܡܪܐ، أعمار. ܡܐܟ ܕܐܡܪܢ ܥܘܡܪܐ ܙܥܘܪܐ ܕܝܠܗ ܫܒܪܐ ܘܥܘܡܪܐ ܡܨܥܝܐ ܘܥܘܡܪܐ ܓܘܪܐ ܕܣܒܐ. ܚܪܬܐ ܒܬܪ ܕܐܟܝ ܩܡ ܡܕܟܪܚ ܠܘܟܘܢ ܪܘܟܒܐ ܬܘܕܝܬܢܝܐ، ܒܘܬ ܬܘܕܝܬܐ ܡܐܟ ܡܫܠܡܢ̈ܐ، ܡܐܟ ܡܫܝܚܝ̈ܐ ܡܘܕܟܪ ܗܘܐ ܠܢ، ܡܐܟ ܐܝܙܕܢܝ̈ܐ، ܡܐܟ ܬܘܕܝܬ̈ܐ ܐܚܪ̈ܢܐ. ܚܫܠܢ ܠواجب ܕܝܢ ܚܕ ܐܚܪܢܐ، ܐܝܬܠܢ ܠܐܟܐ، ܡܐܟ ܕܐܡܪܚ، ܪܘܟܒܐ ܐܘܡܬܢܝܐ ܠܦܘܬ ܐܘܡܬܐ. ܐܝܟ ܡܐ ܐܘܡܘܬ̈ܐ ܐܝܬܠܢ، ܡܐܟ ܩܘܪܕܝܐ، ܐܝܬܠܢ ܡܐܟ ܥܪܒܝܐ، ܡܫܪܚ ܗܘܐ ܠܢ ܐܠܝܟܘܢ ܡܐܟ ܬܘܪܟܡܢ، ܘܐܝܬܠܢ ܠܐܟܐ ܡܐܟ ܟܠܕܘ ܐܬܘܪܝܐ. ܐܟܐ ܐܝܬܠܢ بالأخير ܢܝܫܐ ܡܢ ܟܘܪܕܣܬܢ، ܡܐ ܝܠܗ ܦܝܫܐ ܡܘܕܟܪܬܐ ܐܠܝܟܘܢ ܝܠܘܦܢ. ܟܬܒܢ ܐܠܝܟܘܢ ܠܐܟܐ. ܐܟܐ ܚܕ ملاحظة ܝܠܗ ܕܐܡܪܚ. بالأخير ܘܠܐ ܟܬܝܒܐ ܝܠܗ ܐܠܝܟܘܢ، ܡܨܝܬܘܢ ܚܙܝܬܘܢ ܠܗ ܝܠܘܦܢ ܒܚܪܝܘܬܐ ܕشرح. ܢܝܫܐ ܡܢ ܟܘܪܕܣܬܢ. ܡܨܝܬܘܢ ܥܒܕܝܬܘܢ ܠܗ ܐܠܝܟܘܢ ܡܐܟ ܢܘܩܙܐ ܐܢܢܩܝܐ. ܢܝܫܐ ܡܢ ܟܘܪܕܣܬܢ ܝܠܗ ܫܛܝܚܘܬܐ ܕܟܠܝܗܝ ܗܘܦܪܟܝܐ. ܝܠܗ ܫܛܝܚܘܬܐ ܕܟܠܝܗܝ ܗܘܦܪܟܝܐ. ܗܘܦܪܟܝܐ ܝܠܘܦܢ ܫܛܝܚܘܬܐ، ܝܥܢܝ مساحة ܕܟܠܝܗܝ ܗܘܦܪܟܝܐ، ܡܐܟ ܕܐܡܪܚ ܕܗܘܝ ܓܘ ܐܩܠܝܡܐ ܕܟܘܪܕܣܬܢ. ܐܝܟ ܡܐ ܡܢܕܝ ܐܝܬܠܢ ܗܘܦܪܟܝܐ؟ ܐܝܟ ܕܗܘܟ، ܐܝܟ ܕܗܘܟ، ܐܝܬܠܢ ܐܪܒܝܠ، ܟܪܟܘܟ. طبعا ܐܢܐ ܐܢܩܡܝܐ ܝܠܗ ܕܗܘܟ ܘܐܪܒܝܠ ܘܟܪܟܘܟ، ܒܘܫ ܐܝܬܠܢ مثلا ܫܘܦܢ̈ܐ، ܘܣܠܝܡܢܝܐ ܐܝܬܠܢ، ܘܦܢܝܬ̈ܐ ܐܚܪ̈ܢܐ ܓܘ ܟܘܪܕܣܬܢ. ܐܝܬܠܢ ܦܢܝܬ̈ܐ ܐܚܪ̈ܢܐ، ܠܐ ܒܣ ܐܢܐ محافظات، ܘܦܢܝܬ̈ܐ ܐܚܪ̈ܢܐ ܓܘ ܟܘܪܕܣܬܢ، ܐܝܟ ܗܘܦܪܟܝܐ ܕܢܝܢܘܐ، ܐܝܟ ܗܘܦܪܟܝܐ ܕܢܝܢܘܐ، ܡܘܨܠ، ܐܝܬܠܢ ܐܦܢܐ ܘصلاح الدين. ܢܝܢܘܐ وصلاح الدين ܐܝܬܠܢ ܠܐܟܐ، ܘܕܝܠܐ. ܝܠܘܦܢ ܐܦ ܕܝܠܐ ܦܝܫܐ ܡܚܘܫܒܢܬܐ. ܐܢܐ ܝܠܗ ܢܝܫܐ ܡܢ ܟܘܪܕܣܬܢ. ܐܢ ܐܬܐ ܠܢ ܫܘܐܠܐ ܡܐ ܝܠܗ ܢܝܫܐ ܡܢ ܟܘܪܕܣܬܢ ܝܠܘܦܢ، ܡܨܚ ܐܡܪܚ ܐܟܐ ܢܝܫܐ ܡܢ ܟܘܪܕܣܬܢ ܝܠܗ ܟܠܗ ܫܛܝܚܘܬܐ ܕܗܘܦܪܟܝܐ ܕܐܩܠܝܡܐ ܕܟܘܪܕܣܬܢ. ܐܝܟ ܕܐܢܝ ܗܘܦܪܟܝܐ ܐܝܬܠܢ ܠܐܟܐ، ܕܗܘܟ ܘܐܪܒܝܠ ܘܟܪܟܘܟ ܘܣܠܝܡܢܝܐ ܘܦܢܝܬ̈ܐ ܐܚܪ̈ܢܐ ܕܐܝܬܠܢ ܐܦ ܐܢܝ ܦܝܫܝ ܡܚܘܫܒܢܐ ܡܢ ܫܘܦܢ̈ܐ ܕܐܩܠܝܡܐ ܕܟܘܪܕܣܬܢ، ܐܝܟ ܢܝܢܘܐ ܘܡܘܨܠ وصلاح الدين ܘܕܝܠܐ. ܝܠܘܦܢ ܐܟܐ ܦܪܩܐ ܝܠܗ موضوع ܕܝܢ ܕܐܘܐ ܪܘܟܒܐ، ܕܩܡ ܫܪܚܚ ܠܗ ܟܠܗ ܐܠܝܟܘܢ ܘܐܚܬܘܢ ܥܒܕܝܬܘܢ ܠܗ مراجعة ܘܚܙܝܬܘܢ ܠܗ ܓܘ ܕܟܬܒܐ ܘܡܐܫܪܝܬܘܢ ܠܗ ܐܢ ܡܢܕܝܢ̈ܐ ܕܝܘܚ ܫܪܝܚܐ ܠܗ ܐܠܝܟܘܢ.